लाइटर धरिक आसना डीएसएल मु माने कोनी खेली नै चालो भिड़ी हेड हेड मोर बाळुंगा भाई देखि मोर बाळुंगा भाई डायरी मिल्क चॉकलेट से पूरा तरली जाई छी फ्रिज अछि। हाय फ्रेंड्स हमर नया वीडियो को आपन स्वागत। हैप्पी राखी पूर्णिमा। सब वर्ष गोटे राखी दे देकी पलांती आम निजक निज बंधा बंधे हो। ए वर्ष पूरा फाइनाल होती भोजीटा हम राखीटे बंधा हम। भोजी फाइनाल है मामूहरे तारेश्वर मंदिर रे। बर्तमान जाऊँ तारेश्वर मंदिर को काठ नहीं बर्तमान जाऊँ। बर्तमान आम पहुँची गलु तारेश्वर मंदिर रे। एटा हूँ तारेश्वर मंदिर। ये शिव मंदिर हनुमान मंदिर सब मंदिर अच्छे। यहाँ भी मंदिर बेढ़ाटा बढ़िया बसवाई भी बहुत बढ़िया जगह अच्छी। रोषे भी भल अच्छी। आज आइटम हूँ भात डालमा खट्टा खीरी पोटल तरकारी आ पांपड़टे हम। सबू दायित्व दिखाई बापिकी अजा कम सब परिया कटाकटी चलती खंबा आलू कटा चलती। आड़े बस ढकन कड़ा कम दाम कि ना खाली भिड होगा अपना कम देखिए कम कर ना कमटा अफ कर कम बंद हो। मामू जोड़ा देखि सेटा बहु आसले पड़ी मामू जोड़ा देखि सेटा बहु आसले ए जो पाखे जोड़ा धरने मौसा जो देबे कुछ दे माने बड़ा वाला भाई ए दीपा तो मिस्टर टाइम रे लाइटर धरिक आसना लाइटर धरिक आसना डीएसएल मु माने कोनी खेली छी नै चालो बॉडी ग्रेड छी तो आखिर के दे बिनी मुनु हसे बितते सारा जीवन राखी बांधिली राखी बांधना राखी बांधिलु तो राखी विमान भाई तती मोर रहिला रण कहिबुनी कथा पदी ताण गोटे भाई परा तुमर राग तोर लागे सते स्नेह आदर भूल कले मोर कान धरी दबु तु काढ़ी मिछे मिछे रागी तो साथी रे करिबी कली रुति गले दबु मने तू मन को मोर सबुठु मीठा बंधन आमर सुना भाई तुमर तुम स्नेहादर तू थिले मोर काहाकु डर सुना भाई तुमर तुम स्नेहादर तो स्नेहरे अछि खाली मो अधिकार गोटे भाई परा तुमर राग तोर लागे सते स्नेह आदर भूल कले मोर कान धरी दबु तु काढ़ी मिछे मिछे रागी तो साथी रे करिबी कली रुति गले दबु मने तू मन को मोर सबुठु मीठा बंधन आमर सुना भाई तुमर तुम स्नेहादर तू थिले मोर काहाकु डर सुना भाई तुमर तुम स्नेहादर तो
ଝରେଇବନି ମୋ ଲୁହ ଟାଣ କଥା କେବେ କହିବୁନି ମତେ ଭାଙ୍ଗିବନି ମୋ ହୃଦୟ ମୋ ସୁନା ଭାଇ ତୁ ମୋ ହସ ଖୁସି ତୁ ମୋର ପିଲାଦିନ ମୋ ସୁଖ ଦୁଃଖରେ ଛାଇ ହେଇଥିବୁ ମୋ ସାଥିରେ ସବୁଦିନ ଆମ ସ୍ନେହ ପ୍ରେମ ହସ ଲୁହ ଆମ ଖୁସିରେ ନ ଲାଗୁରେ କେବେ କାହା ନଜର ସୁନା ଭାଇ ତୁ ମୋର ତୁ ମୋ ସ୍ନେହ ଆଦର ତୁ ଥିଲେ ମୋର ଆଉ କାହାକୁ ଡର ସୁନା ଭାଇ ତୁ ମୋର ତୁ ମୋ ସ୍ନେହ ଆଦର ତୋ ସ୍ନେହରେ ଅଛି ଖାଲି ମୋ ଅଧିକାର ଭାଇ ତତେ ମୋର ରହିଲା ରଣ କହିବୁନି କଥା ପଦେ ଟାଣ ଭାଇ ତତେ ମୋର ରହିଲା ରଣ କହିବୁନି କଥା ପଦେ ଟାଣ ତୋ ଆଖିରେ କେବେ ଦେବିନି ମୁଁ ଲୁହ ତୋ ଆଖିରେ କେବେ ଦେବିନି ମୁଁ ଲୁହ ହସେଇବି ତତେ ସାରା ଜୀବନ ରାକ୍ଷୀ ବାନ୍ଧିଲି ମୋ ରଖିବ ମନ ରାକ୍ଷୀ ବାନ୍ଧିଲୁ ତୁ ରଖିବି ମାନ ଭାଇ ତତେ ମୋର ରହିଲା ରଣ କହିବୁନି କଥା ପଦେ ଟାଣ ହଜି ଯାଇଥିଲି ଖୋଜି ଆଣିବି ଭାଙ୍ଗି ଯାଇଥିଲି ଗଢ଼େଇ ଦେବି ହାତ ଧରି ତୋର ଚାଲିବା ଶିଖିଛି ବାଟ ଭୁଲି ଗଲେ ବତେଇ ଦେବି ନିଦ ନ ଆସିଲେ ଗପ କହିବି ଅବୁଝାଉ ହେଲେ ବୁଝେଇ ଦେବି ରାତି ରୁଷି ଗଲେ ମନେଇ ନେବି କବାଟକୁ ଗଲେ ଗାଡ଼ି ଆଣିବି ତୋ ଦେହରେ କେବେ ବାଜିବନି କଣ୍ଟା ତୋ ଦେହରେ କେବେ ବାଜିବନି କଣ୍ଟା ଜଗିଥିବି ତୋତେ ସାରା ଜୀବନ ରାକ୍ଷୀ ବାନ୍ଧିଲି ମୋ ରଖିବ ମନ ରାକ୍ଷୀ ବାନ୍ଧିଲୁ ତୁ ରଖିବି ମାନ ଭାଇ ତତେ ମୋର ରହିଲା ରଣ କହିବୁନି କଥା ପଦେ ଟାଣ बहुत उत्साह रे 3 जन जाई खोलुछंती गिफ्ट देखा जाओ भाग्य रे कौन अछि हाँ देखिना सुईटी आने सुईटी अरे फिटे की देखो आगे तुम मोर बाळुंगा भाई देखी तुम्हारा बालूंगा ଦେଖିଲା
ଜଲଜିରା ଦେଖ ସବୁ କିଛି ଭାବି ଚିନ୍ତିକି ଦେଇଛନ୍ତି ଖାଇବ ଯଦି ସତରେ ଜଲଜିରା ତପନା ଟିକେ ପଛକୁ ଯା ତପନା ଟିକେ ପଛକୁ ଯା ମାନେ ପୁଣି ଡାଇରୀ ମିଲ୍କ ଚକୋଲେଟ ସେ ପୁରା ତରଳି ଯାଇଛି ଠିକ ଅଛି ଭିଡିଓରେ ସମ୍ପୂର୍ଣ୍ଣ ମାନେ ରିଫିଲ୍ କରୁଛି ମାନେ କ'ଣ କରୁଛି ପ୍ରସ୍ତୁତ ଗଛ କରୁଛି ଆରେ ପଇସା ଆଗରେ 2 ଟଙ୍କା ଦିଆହେଇଛି ହେଲା କଣ୍ଡି ଆଗ 2 ଟଙ୍କା ଖୋଜିଲାଣି ପ୍ୟାକେଜ ତମକୁ ଦିଆହେଇଛି କଣ୍ଡି ତୁ ଖୁସି ଆରେ ବହୁତ ଦିଟ ପୁଣି କେମିତି ପ୍ୟାକିଂ ହେଇଛି କଣ୍ଡେଇର 5 ଟଙ୍କିଆଟା ବୋଧେ କଣ୍ଡି 2 ଟଙ୍କିଆଟା କହ ସୁନା 2 ଟଙ୍କିଆ କଣ୍ଡେଇ ଚିରି କଣ୍ଡେଇର ଟଙ୍କିଆଟା ଗୋଟେ ଲାଗି ଏତେ ଜିନିଷ କି ସବୁ ଜିନିଷ କାମରେ ଲାଗିବ ନହେଲେ ହେଲା ଥଣ୍ଡା ହଉଛି ଭିକ୍ସ ଖାଇବ ନହେଲେ ସେ ଯୋଉ 5 ଦିନ ହେଲେ ପ୍ୟାକିଂ ହେଇ ରହିଲା ସେ ବରା ଚପ ରହିଥାନ୍ତା ତାପରେ ଜଲଜିରା ବି ଦେଇଛୁ ପାସ୍ 2 ଟଙ୍କା ଦେଇଛୁ ତାପରେ ଦେଖି କ'ଣ ଅଛି ଟୋଟାଲ 10 ଟଙ୍କା ଖଣ୍ଡେ 10 ଟଙ୍କା ବି ନା 10 ଟଙ୍କା ଗୋଟେ ଡାଇରୀ ମିଲ୍କ ତ 10 ଟଙ୍କା ଗୋଟେ ଗଲା କୋଉ ହିସାବରେ ହିସାବ ଟୋଟାଲ 20 ଟଙ୍କା ବର୍ତ୍ତମାନ ଏବେ ଟୁକୁନା ମାଉସୀଙ୍କ ପାଳି ଦେଖାଯାଉ ତାଙ୍କ ଭାଗ୍ୟରେ କ'ଣ ଅଛି କୋଲକାତା ଷ୍ଟୋରରେ ଆଜି ସକାଳୁ ଦେଲେ ବାଳୁଙ୍ଗା ଭାଇ ନରମ ହେଇଯାଇଛି ଆରେ କିଏ ସେ ବାଳୁଙ୍ଗା ଭାଇ ଆମର ତ କେହି ବାଳୁଙ୍ଗା ଭାଇ ନାହାନ୍ତି ଜମ୍ବୁ ଆସ କଣ ଚାହା ପତି ଚିନି ନା କଣ କିଏ ଦେଖୁନା ଏଟା କେକ୍ ଖାଇସାଇଲା ପରେ ଜଲଜିରା ବି ଅରୁଆ ଖାଇକି ପିଇବ କାମ ଦଉଛି ହଁ ଦେଖିଲୁ ସବୁ କଣ କାହିଁକି ତୁ ଏତେ ନାହିଁ ଜମ୍ବୁ କାହିଁ ସେ ତ ଯାହା ଦେଇଥିଲା ଆମେ ସେ ଜାଣିଛୁ ଆଳୁ 4 କିଲୋ ଲେଖା अरे हो मु कोड़े लग रे
ଟିକେ ଖରାରେ ବୁଲି ଯାଇଛି। ଇଏ କହୁଥିଲା ସାଧାରଣ ପ୍ୟାରେଡ୍ କଲା